ရွာသားအပေါင်းတို့ အားလုံး ဂါရဝပြု။ အေနန့် ရခိုင်သက္ကရာဇ် 1386 ခု၌ တပေါင်းလပြည့်ကျော် 2 ရက်၊ ခရစ်နှစ် 2025 ခုနှစ် မတ်လ 15 ရက် စနေနေ့။ Arakan Present Media က မုထပိုင်း သတင်းတိကို စတင် ထောက်လှမ်း တင်ဆက် ပီလောက်ဖို့ ဖြစ်ပါရေ။ အေနေ့ မုထပိုင်း သတင်းတိကို တို့ခါ အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က ပြောပြပီလောက်ဖို့စွာ ဖြစ်ပါရေ။ ကောင်းပါပြီ ကို စံသိန်းထွန်း။ အကြောင်းပေါ့ တို့ ရဟင်နီရဲ့ ပြည်တွင်း သတင်းတိက တို့ခါ စစ်ကြောင်းမို့ တဲနမိလို့ မောင်တောက မွတ်စလင်အမျိုးသား တစ်ယောက် ခိထတစ်ဖက် ပြေးထွက်လာပါရေ။ ပဲခူး ဦးချစ်ဘက်မှာ တောကုတ် ဒေသခံ 10 ကျော်ကို အကြမ်းဖက် စစ်ကောင်စီတပ် ဖမ်းဆီး ခေါ်ဆောင်လာပါရေ။ ရခိုင်နိုင်ငံရေး အကျဉ်းသားဟောင်း ကိုဇော်ဇော် ကွယ်လွန်လာရေ သတင်းတိ ဖြစ်ခဲ့ပါရေ။ အခုပါ တို့ ရဟင်နီ သတင်းတိကိုလေ့ တစ်ခေါက် ပြောပြပီပါလင်။ ဟုတ်ပါရဲ့ အမ စံသိန်းနု။ ဒီကနေ့ နားထောင်ကြရဖို့ ပြည်ပ သတင်းတိထဲမှာ ရေစကြိုမှာ ဂေါက်ဖျက်ပနာ မီးတိုက် သတ်ဖြတ် ခံထားရရေ ဒေသခံ ရုပ်အလောင်း ခြောက် လောင်း တွေ့ရှိကြောင်း ရေစကြို သတင်း ထုတ်ပြန်ရေး ကော်မတီက ထုတ်ပြန် လိုက်ပါရေ။ ရုရှားယူကရိန်း ရက်ပေါင်း 30 ကြာ ယာယီ အပစ်အခတ် ရပ်စဲရေး သဘောတူညီမှု ရရှိခဲ့ပါရေ။ နှစ်ပေါင်း ရာချီခံဖို့ အလားအလာ ရှိရေ နျူကလီးယား ဘက်ထရီ တစ်မျိုးကို တရုတ် သိပ္ပံ ပညာရှင်တိက တီထွင် လိုက်ပါရေ။ ယင်း သတင်းတိ အပြင် နောက်ဆုံးရ အားကစား သတင်းတိကို ပါ နောက်ပိုင်းမှာ နားထောင် ကြရဖို့ ရှိနေပါရေ။ အရင်ဦးဆုံး မ စံသိန်းနု ဘက်က ပြည်တွင်း သတင်းတိကို တစ်ခေါက်လောက် ပြောပြ ပီစေချင်ပါရေ။ ဟုတ်ပါရေ ကို စံသိန်းထွန်း။ အကြောင်းပေါ့ တို့ ရဟင်နီရဲ့ ပြည်တွင်း သတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ စစ်ကြောင်းမို့ တဲနမိလို့ မောင်တောက မွတ်စလင်အမျိုးသား တစ်ယောက် ခိထတစ်ဖက် ပြေးထွက်လာပါရေ။ မောင်တောမြို့မှာ မတ်လ 14 ရက်နေ့ နေ့ခင်းပိုင်း အချိန်က အကြမ်းဖက်ဖက်ဆစ် စစ်ကောင်စီ ထောင်ထားခဲ့ရေ စစ်ကြောင်းမိုင်း တစ်လုံးကို တဲနမိစွာကနေ ပေါက်ကွဲမှု ဖြစ်လို့ မွတ်စလင်အမျိုးသား တစ်ယောက် ခိထတစ်ဖက် ပြေးထွက်လာရေလို့ မြို့ခံတိက ပြောခဲ့ပါရေ။ ခိထတစ်ဖက် ပြေးထွက်လာရေ လူစွာ မောင်တောမြို့ လသာ ရပ်ကွက်က အဒူဟာလစ် 44 နှစ် ဖြစ်ပါရေ။ သူစွာ မတ်လ 14 ရက်နေ့ နေ့ခင်း 12 နာရီ မိနစ် 40 လောက်မှာ သူရို့ နေထိုင်ရေ လသာ ရပ်ကွက်ကနေ ရီဇာ ရွာအနား တစ်လျှောက် ရီဇာ ကုန်းဘက်သို့ ငေါ်ရလာရေ အခါ ယင်း အနားမှာ အရင်က အကြမ်းဖက်ဖက်ဆစ် စစ်ကောင်စီတပ် ထောင်ထားခဲ့ရေ စစ်ကြောင်းမိုင်း တစ်လုံးကို တဲနမိပနာ ပေါက်ကွဲမှု ဖြစ်ပွားခဲ့ရေလို့ မြို့ခံတစ်ယောက်က အကျွန်ရို့ Arakan Present Media ကို ပြောပါရေ။ ယင်း မိုင်း ပေါက်ကွဲမှု ကြောင့် အဒူဟာလစ်၏ ဘေးဘက် ခြေခုံကနေ ပြေးထွက်လာခဲ့ပီကေ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ မတ်လ 13 ရက်နေ့ နေ့ခင်းပိုင်းကလေ့ ငေါ်ရလာရင်းနဲ့ အကြမ်းဖက်ဖက်ဆစ် စစ်ကောင်စီတပ် ထောင်ထားခဲ့ရေ စစ်ကြောင်းမိုင်းကို တဲနမိလို့ မောင်တောမြို့နယ် ရီဇာ အနောက် မွတ်စလင်ရွာက မွတ်စလင်အမျိုးသား တစ်ယောက်မှာလေ့ ခိထတစ်ဖက် ပြေးထွက်လာခဲ့ပါသေးရေ။ အာရက္ခပြည်သူ့တော်လှန်ရေးအစိုးရ အနေနဲ့လေ့ အာရက္ခဒေသ အတွင်း မိုင်းနဲ့ စစ်ကြောင်း လက်နက် အန္တရာယ် ပညာပေး ဟောပြောပွဲတိ မိုင်း အန္တရာယ် ဆိုင်ရာ သတိပေး ဆိုင်းဘုတ်တိ မိုင်း အန္တရာယ် ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစွာတိ မိုင်း ရှင်းလင်းရေး လုပ်ငန်းတိကို အင်တိုက်အားတိုက် ဆက်တိုက် လုပ်ဆောင်လို့ ရှိနေစွာလေ့ ဖြစ်ပါရေ။ ဆက်လက်ပီကေ ပဲခူး ဦးချစ်ဘက်မှာ တောကုတ် ဒေသခံ 10 ကျော်ကို စစ်ကောင်စီ ဖမ်းဆီး လာခဲ့ပါရေ။ ပဲခူးတိုင်း ဦးချစ်ဘက် မြို့ဘက်ကနေ တောကုတ် မြို့နယ်ဘက်သို့ နေရပ် ပြန်လာရေ စစ်ဘေးရှောင် 10 ကျော်ကို ပြီးခဲ့ရေ မတ်လ 11 ရက်နေ့မှာ အကြမ်းဖက်ဖက်ဆစ် စစ်ကောင်စီ တပ်ဖွဲ့ဝင်တိက မတရား ဖမ်းဆီးလာရေလို့ ဒေသခံတိက ပြောပါရေ။ ယင်း ဖမ်းဆီး ခံရရေ လူတိက တို့ခါ တောကုတ် မြို့နယ်က ဆယ်ကျော်သက်အရွယ် အမျိုးသမီး အမျိုးသား အရှေ့တိ အပါအဝင် သက်ကြီးပိုင်း အမျိုးသမီးတချို့နဲ့ အမျိုးသားတချို့ ဖြစ်ခဲ့ရေလို့ သိရပါရေ။ သူရို့စွာ မတ်လ 11 ရက်နေ့က သူရို့ စစ်ဘေးရှောင်နေရေ ဦးချစ်ဘက် မြို့ဘက်ကနေ တောကုတ် မြို့နယ်က သူရို့၏ နေရပ်သို့ ပြန်လာစဉ် ဦးချစ်ဘက် မြို့ ညောင်ခိထ ရွာ အနားမှာ ကင်းပုန်း ဝပ်နေရေ စစ်ကောင်စီ တပ်ဖွဲ့ဝင်တိ၏ မတရား ဖမ်းဆီး ခြင်းကို ခံခဲ့ရစွာ ဖြစ်ပါရေ။ ယင်း အပြင် ယင်း တောကုတ် ဒေသခံ စစ်ဘေးရှောင်ရို့ကို စစ်ကောင်စီ တပ်ဖွဲ့ဝင်ရို့က လက်ကို ကြိုးနဲ့ နောက်ပြောင် ချိတ်ပနာ ရိုက်နှက် သတ်ပုတ်ပီကေ ကာကွယ်ရေး ပစ္စည်းစက်ရုံ ကပစ သို့ ဖမ်းဆီး ခေါ်ဆောင်လာရေလို့ ဆိုပါရေ။ ယင်း တောကုတ် ဒေသခံတိစွာ တောကုတ် မြို့နယ်မှာ အကြမ်းဖက်ဖက်ဆစ် စစ်ကောင်စီနဲ့ အာရက္ခတပ်တော်ရို့ကြား တိုက်ပွဲတိ ပြင်းထန်စဉ်က ဦးချစ်ဘက် မြို့နယ်မှာ လာရောက် စစ်ဘေးရှောင်နေရေ လူတိ ဖြစ်ရေလို့ သိရပါရေ။ အကြမ်းဖက်ဖက်ဆစ် စစ်ကောင်စီစွာ ယခု ရက်ပိုင်း အတွင်း ပဲခူး အပါအဝင် ဧရာဝတီနဲ့ မကွေး မြို့နယ်ရို့ဘက်က နေရပ် ပြန်လာရေ တောကုတ်၊ သံတွဲ၊ ဂွနဲ့ အမ်း မြို့နယ်ရို့က ဒေသခံ စစ်ဘေးရှောင်ရို့ကို အကြောင်းပြချက် မရှိဘဲ မတရား ဖမ်းဆီးမှုတိ ဆက်တိုက် ပြုလုပ်လာနေစွာလေ့ ဖြစ်ပါရေ။ နောက်ထပ်တစ်ပုဒ်က တို့ခါ ရခိုင်နိုင်ငံရေး အကျဉ်းသားဟောင်း ကိုဇော်ဇော် ကွယ်လွန်လာပါရေ။ နိုင်ငံရေး အကျဉ်းသားဟောင်း တစ်ယောက် ဖြစ်တဲ့ ကိုဇော်မင်းသန်း ခေါ် ကိုဇော်ဇော်စွာ မတ်လ 11 ရက်နေ့ မုထ 3 နာရီ အချိန်မှာ နေမကောင်း ဖြစ်စွာကနေ ဇာတိရွာမှာ ကွယ်လွန်လာရေလို့ သိရပါရေ။ ကိုဇော်ဇော်စွာ ရောင်ပင်မြို့နယ် စကုကျွန်း ဇာတိ ဖြစ်ပါရေ။ သူစွာ 2010 ခုနှစ်ဝန်းကျင်က ရခိုင်အမျိုးသားတော်လှန်ရေး စစ်အာဏာရှင်တော်လှန်ရေးမှာ UG တာဝန်ထမ်းဆောင်ရင်းနဲ့ အရင်စစ်အာဏာရှင်တို့၏ ဖမ်းဆီးခြင်းကို ခံလိုက်ရပြီးနောက် နှစ်ရှည်ထောင်ဒဏ် ချမှတ်ခံရရေ လူတစ်ယောက် ဖြစ်ပါရေ။ ယင်းနောက် ပဋိပက္ခရေ ဒေါ်အောင်ဆန်းစုကြည် ဦးဆောင်ရေ NLD အစိုးရလက်ထက် 2018 ခုနှစ် ဧပြီလမှာ သမ္မတ၏ လွတ်ငြိမ်းချမ်းသာခွင့်နဲ့ စစ်တွေအကျဉ်းထောင်ကနေ လွတ်မြောက်လာခဲ့ပါရေ။ နိုင်ငံရေးအကျဉ်းသားတစ်ယောက် ဖြစ်ပြီးကေ ရခိုင်သတင်းလောက၏ ဝါရင့်စီနီယာ သတင်းသမားတစ်ယောက် ဖြစ်တဲ့ ကိုဇော်ဇော်စွာ ရခိုင်အခြေစိုက် DMG သတင်းဌာနမှာ သတင်းထောက်၊ ရုံးတာဝန်ခံ စတဲ့ အလုပ်တိကို အဆင့်ဆင့် လုပ်ကိုင်ခဲ့ရေပိုင် ရခိုင်လူ့အခွင့်အရေး ဖွံ့ဖြိုးတိုးတက်ရေးအဖွဲ့ AHRDO၊ ရခိုင်ပြည်လုံးဆိုင်ရာ ကျောင်းသားလူငယ်များ အစည်းအရုံး AASYC တို့မှာလည်း ရခိုင်ပြည်သူတို့အတွက် တစ်ဖက်တစ်လမ်းက ကူညီလုပ်ကိုင် ဆောင်ရွက်ပေးခဲ့ရေ လူတစ်ယောက် ဖြစ်တယ်လို့ သိရှိရပါရေ။ ကောက်ပါပြန်ပါ စင်တင်နော်။ အခုတစ်ခါ ကျွန်တော်တို့ ပြင်ပသတင်းတိဖက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ ရေစကြိုဖက်က သတင်းတစ်ပုဒ်နဲ့ စချင်ပါတယ်။ ရေစကြိုမြို့နယ် သာဂုံရွာမရွာမှာ အကြမ်းဖက်ဖက်ဆစ် စစ်ကောင်စီက နှိပ်စက် ဂုတ်ဖြတ်ပနာ မီးတိုက်သတ်ဖြတ်ထားတဲ့ အပြစ်မဲ့ အရပ်သားပြည်သူ ရုပ်အလောင်း ခြောက်လောင်းကို တွေ့ရှိခဲ့ကြောင်း ရေစကြို သတင်းထုတ်ပြန်ရေးကော်မတီက ထုတ်ပြန်လိုက်ပါတယ်။ မီးတိုက်သတ်ဖြတ်ခံထားရတဲ့ ဒေသခံတိစွာ သာဂုံရွာမရွာက ဦးရှိန်မောင် 65 နှစ်၊ ဦးသန်းမောင်လှိုင် 42 နှစ်၊ ဦးအုန်း 91 နှစ်၊ ဒေါ်စန်းဝေ 72 နှစ်နဲ့ အခြား အတည်မပြုနိုင်သေးတဲ့ ရုပ်အလောင်း နှစ်လောင်းတို့ ဖြစ်ကြောင်း ဆိုပါတယ်။ အကြမ်းဖက်ဖက်ဆစ် စစ်ကောင်စီစွာ မတ်လ 7 ရက်နေ့ကနေ 12 ရက်နေ့အထိ သာဂုံရွာမှာ စစ်ကြောင်းထိုး တပ်စွဲနေခဲ့ပြီး ပြန်ထွက်လာချိန်မှာ ဒေသခံပြည်သူတိကို ဒီခုပိုင် ဖမ်းဆီးနှိပ်စက် မီးတိုက်သတ်ဖြတ်ခဲ့စွာ ဖြစ်ပါတယ်။ ယခုပိုင် အပြစ်မဲ့ပြည်သူတိကို လူမဆန်စွာ ရက်ရက်စက်စက် သတ်ဖြတ်ထားခဲ့ရေအပြင် ပြည်သူတိ နေအိမ်တိကိုလည်း ဖောက်ထွင်းဖျက်ဆီးပနာ ရွှေငွေ တန်ဖိုးကြီးပစ္စည်းတိကိုပါ ခိုးယူလာရေလို့ ထုတ်ပြန်ချက်မှာ ဖော်ပြထားစွာပါ။ ကုန်ခဲ့ရေ မတ်လ 2 ရက်နေ့ကလည်း ရေလယ်ကျွန်းဒေသက မြင်းစွန်းတော်ရွာမှာ အကြမ်းဖက်ဖက်ဆစ် စစ်ကောင်စီက မီးရှို့သတ်ဖြတ်ခဲ့ရေ အပြစ်မဲ့ပြည်သူ ရုပ်အလောင်း 11 လောင်းကို တွေ့ရှိခဲ့ရေလို့ ယင်းထုတ်ပြန်ချက်အရ သိရှိရပါရေ။ ဆက်လက်ပြီးကေ ရုရှားယူကရိန်း ရက်ပေါင်း 30 ကြာ အပစ်အခတ်ရပ်စဲရေး သဘောတူညီမှု ရရှိခဲ့ရေ သတင်းကို ပြောပြပေးချင်ပါရေ။ ရုရှားနဲ့ ယူကရိန်း နှစ်နိုင်ငံကြား ရက်ပေါင်း 30 ကြာ အပစ်အခတ်ရပ်စဲရေး သဘောတူညီမှု ရရှိခဲ့ရေလို့ မတ်လ 13 ရက်နေ့ နိုင်ငံတကာသတင်းဌာနတိမှာ ဖော်ပြထားပါရေ။ ရုရှားနဲ့ ယူကရိန်းစစ်ပွဲကို အဆုံးသတ်နိုင်ရေးအတွက် အမေရိကန်တာဝန်ရှိလူတိစွာ ဆော်ဒီအာရေဗျနိုင်ငံ ဂျက်ဒါမြို့မှာ မတ်လ 11 ရက်နေ့က တွေ့ဆုံဆွေးနွေးမှု ပြုလုပ်လို့အပြီး မတ်လ 13 ရက်နေ့မှာ ရုရှားသမ္မတ ဗလာဒီမာပူတင်က ရက်ပေါင်း 30 ကြာ အပစ်အခတ်ရပ်စဲရေးကို သဘောတူလိုက်ကြောင်း ဆိုပါရေ။ ဖြစ်စဉ်မှာ ဘယ်လာရုသမ္မတနဲ့ ရုရှားသမ္မတတို့ ပူးတွဲပြုလုပ်တဲ့ သတင်းစာရှင်းလင်းပွဲမှာ သမ္မတပူတင်က ယူကရိန်းအနေနဲ့ အပစ်အခတ်ရပ်စဲရေး ရက်ပေါင်း 30 ကာလမှာ စစ်သားစုဆောင်းစွာ၊ စစ်ရေးလေ့ကျင့်စွာနဲ့ လက်နက်တိ လက်ခံစွာမျိုး မပြုလုပ်ခဲ့ဖို့ အာမခံချက်လိုကြောင်း ပြောဆိုခဲ့ပါရေ။ အဆိုပါ အပစ်အခတ်ရပ်စဲရေးကာလမှာ စစ်သားစုဆောင်းစွာ၊ စစ်ရေးလေ့ကျင့်စွာတိ ပြုလုပ်ပါက ကြီးမားရေ နောက်ဆက်တွဲ အကျိုးသက်ရောက်မှုတိ ဖြစ်ပေါ်လာနိုင်ရေလို့လည်း ထပ်လောင်းပြောကြားခဲ့စွာ ဖြစ်ပါရေ။ ယင်းအပြင် ရုရှားသမ္မတပူတင်က နှစ်နိုင်ငံကြား တိုက်ခိုက်မှုတိ အဆုံးသတ်ဖို့ သဘောတူညီမှု ရရှိခဲ့ပြီး နောက်ထပ်လည်း ရေရှည်ငြိမ်းချမ်းရေးအတွက်ကိုသာ လိုလားကြောင်း ပြောဆိုခဲ့စွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ နှစ်ရာချီခံဖို့ အလားအလာရှိရေ နျူကလီးယားဘက်ထရီကို တရုတ်သိပ္ပံပညာရှင်တိ တီထွင်လိုက်ပါရေ။ တရုတ်နိုင်ငံ ဂန်ဆူပြည်နယ်တက္ကသိုလ်က သိပ္ပံပညာရှင်တိစွာ အားမသုံးဘဲ နှစ်ရာချီခံဖို့ အလားအလာရှိရေ နျူကလီးယားဘက်ထရီကို တီထွင်လိုက်ကြောင်း ဒီကနေ့ မတ်လ 12 ရက်နေ့ထုတ် South China Morning Post သတင်းစာက ဖော်ပြထားပါရေ။ ကာဗွန်ကို အခြေခံထားရေ ယင်းနျူကလီးယားဘက်ထရီကို ကနဦးအနေနဲ့ အားမသုံးဘဲ နှစ်ပေါင်း 50 ကြာထိ ခံနိုင်အောင် ဒီဇိုင်းထုတ်ထားပြီးကေ နှလုံးခုန်စက်တိ၊ အာကာသယာဉ်တိနဲ့ အပူအအေး မမျှတရေ ပတ်ဝန်းကျင်မျိုးမှာပါ အသုံးပြုနိုင်အောင် လုပ်ထားပနာ အနာဂတ်မှာ အားမသုံးဘဲ နှစ်ပေါင်းရာချီခံနိုင်ဖို့ အလားအလာရှိကြောင်း ဆိုပါရေ။ ယင်းတီထွင်မှုစွာ တရုတ်ပြည်၏ ပထမဦးဆုံးသော ကာဗွန်အခြေခံ နျူကလီးယားဘက်ထရီ ဖြစ်ပြီးကေ တရုတ်နိုင်ငံပိုင် မီဒီယာတိမှာ ယင်းကိစ္စကို အမှန်တန် ချီးကျူးထောက်ပနာ ပြုနေခဲ့စွာ ဖြစ်ပါရေ။ ယတာလည်း ယင်းနျူကလီးယားဘက်ထရီကို လျှပ်စစ်ကားတိမှာ အသုံးပြုနိုင်မပြုနိုင် ကိစ္စနဲ့ ပတ်သက်လို့တော့ တစုံတရာ ဖော်ပြထားစွာ မတွေ့ရပါ။ တရုတ်ပြည်စွာ သိပ္ပံနဲ့ နည်းပညာနယ်ပယ်မှာ ဥရောပနဲ့ အမေရိကကို ကျော်တက်ဖို့ အသည်းအပြင်း ကြိုးစားနေပြီး ကုန်ခဲ့ရေ ဇန်နဝါရီလကလည်း တရုတ်ဉာဏ်ရည်တု AI နည်းပညာ ဆော့ဖ်ဝဲတစ်ခုဖြစ်တဲ့ DeepSeek စွာ နည်းပညာဈေးကွက်ထဲကို စတင်ထိုးဖောက် ဝင်ရောက်လာပနာ ကုန်ကျစရိတ် သက်သာစွာအပြင် အသုံးပြုရ ပိုလွယ်ကူ အဆင်ပြေရေအတွက် အရင်ရှိပြီးသား အမေရိကန် AI ဆော့ဖ်ဝဲ ChatGPT ကို ကျော်လိုက်ပနာ ကမ္ဘာတဝန်း လူကြိုက်များ ရည်မှန်းစားလာစွာ ဖြစ်ပါရေ။ ဟုတ်ပါရေ ကိုစန်းသီးထွန်း။ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပီးကတ်ပါမယ်။ Rashford နှင့် Henderson အင်္ဂလန် လူစရင်းမှာ ပြောင်းရွေ့ခံရပါရေ။ နည်းပြတူရှယ်လက်ထက် အင်္ဂလန် လူစရင်းမှာ မန်ယူ တိုက်စစ်မှူး Rashford နှင့် ကွင်းလယ်ကစားသမား Henderson တို့ လက်ဝှေ့ဆောင်အသင်းအတွက် ပြောင်းလဲရွေးချယ်ခြင်းကို ခံခါရရေလို့ ရိုက်တာသတင်းဌာနက မတ်လ 14 ရက်နေ့မှာ ဖော်ပြခါပါရေ။ မန်ယူကနေ ဗီလာအသင်းမှာ အငှားလာရောက်ကစားနီရေ Rashford စွာ ပြီးခါရေ 2024 ခုနှစ် မေလက နိုင်ငံအသင်းအတွက် နောက်ဆုံးပါဝင်ခွင့်ရခါပနာ် လက်ဟိမှာတော့ခါ ဗီလာနှင့် ခီစွန်းပြိုင်နီလို့ ပြောင်းလဲရွေးချယ်ခြင်းကို ခံခါရစွာ ဖြစ်ပါရေ။ လက်ဟိ Ajax အသင်းမှာ အငှားလာကစားနီရေ အသက် 34 နှစ်အရွယ် စပါးကွင်းလယ်ကစားသမား Henderson မှာလည်း အင်္ဂလန်အတွက် လွန်ခါရေ 2023 ခုနှစ်က နောက်ဆုံးပါဝင်ကစားခွင့်ရဟိခါစွာ ဖြစ်ပါရေ။ ဂျာမန်လူမျိုး နည်းပြတူရှယ်စွာ အင်္ဂလန်နည်းပြပေါ်က ပထမဆုံးပွဲစဉ်အဖြစ် ဒေကိုလအတွင်း အယ်ဘေးနီးယား၊ လတ်ဗီးယားအသင်းတို့နှင့် ကမ္ဘာ့ဖလား ခီစွန်းပွဲတိကို တာဝန်ယူလောက်ဖို့ ဖြစ်ပါရေ။ ဟုတ်ပါယ မစန်းသီးနော်။ ယခုတစ်ခါ ကျွန်တော်က ဂျာမန် Bundesliga ဖက်က သတင်းတစ်ပုဒ်ကို ပြောပြပီးပါမယ်။ ဘယ်ယန်မြူးနစ်အသင်းစွာ အသင်း၏ စွယ်စုံရ ကွင်းလယ်ကစားသမား Kimmich ကို 2029 ခုနှစ်အထိ စာချုပ်သက်တမ်း တိုးမြှင့်လိုက်ပါရေ။ စာချုပ်သစ်နှင့် ပတ်သက်လို့ Kimmich က FC Bayern မှာ ကျွန်တော့်ကစားသမား ရည်မှန်းချက်တိ ပြည့်မြောက်ဖို့ အကောင်းဆုံးပတ်ဝန်းကျင် ဟိပါရေ။ ဒေအသင်းမှာ ဆက်နီဖို့ ကျွန်တော် ဆုံးဖြတ်ခါစွာပါလို့ ထုတ်ပြန်ချက်မှာ ပြောကြားခါစွာပါ။ အသက် 30 နှစ်အရွယ် ဂျာမနီ လက်ယင်းဆောင် Kimmich စွာ ဘယ်ယန်မြူးနစ်အသင်းမှာ 2015 ခုနှစ်ကပင် ကစားလာရေ အသင်း၏ ဝါရင့်ကွင်းလယ်ကစားသမားတစ်ယောက်လည်း ဖြစ်ပါရေ။ ဆယ်စုနှစ်တစ်ခုအကြာမှာတော့ ဘယ်ယန်အသင်းနှင့်အတူ Bundesliga ဖလား ရှစ်ကြိမ်၊ ချန်ပီယံလိဂ်ဖလား တစ်ကြိမ်၊ ကလပ်ကမ္ဘာ့ဖလား တစ်ကြိမ်၊ UEFA ဖလား တစ်ကြိမ်နှင့် တခြားဆုဖလားပေါင်း ကိုးလုံးလည်း ဆွတ်ခူးရဟိထားကြောင်း သိဟိရပါရေ။ နောက်ဆုံးတစ်ပုဒ်ကတော့ခါ ပယ်နယ်တီ ဆဲခေါင်းကို အပြောင်းအလဲလုပ်ဖို့ UEFA စီစဉ်နေပါရေ။ ဥရောပဘောလုံးအဖွဲ့ချုပ် UEFA အနေနဲ့ ဘောလုံးပွဲစဉ်တိအတွင်း လက်ဟိအသုံးပြုနီရေ ပယ်နယ်တီ ဆဲခေါင်းကို အပြောင်းအလဲလုပ်လောက်ဖို့ စီစဉ်နေရေလို့ မတ်လ 13 ရက်နေ့မှာ ပြောကြားခါပါရေ။ မတ်လ 13 ရက်နေ့က ရီးရဲအသင်းနှင့် အက်တလက်တီကိုအသင်းတို့ ချန်ပီယံလိဂ်ပွဲစဉ်မှာ အက်တလက်တီကိုဖက်က တိုက်စစ်မှူး Alvarez သွင်းယူခါရေ ပယ်နယ်တီသွင်းဂိုး အငြင်းပွားဖွယ်ရာ ဖြစ်ပွားခါပြီးနောက် ပယ်နယ်တီ ဆဲခေါင်းချက်တိကို ပြောင်းလဲဖို့ စီစဉ်လာစွာလည်း ဖြစ်ပါရေ။ ယင်းပွဲစဉ်မှာ တိုက်စစ်မှူး Alvarez သွင်းယူခါရေ ပယ်နယ်တီဂိုး ဝင်ခါကေလည်း ပြန်သွင်းရေအချိန်မှာ ခရီနယ်ရှောက်နှင့် တိုက်ခါရေဆိုပနာ် ပယ်ဂိုးအဖြစ် ဒိုင်လူကြီးက သတ်မှတ်ခါစွာ ဖြစ်ပါရေ။ Alvarez ၏ ပယ်နယ်တီဂိုး ပယ်ဖျက်ခံရစွာအတွက် ဝေဖန်မှုတိ ဟိခါရေပိုင် အက်တလက်တီကိုအသင်းကလည်း ပြောင်းလဲသုံးသပ်ပီးဖို့ UEFA ဘက်ကို တောင်းဆိုခါကြောင်း သိရပါရေ။ UEFA အနေနဲ့ ယင်းပယ်နယ်တီ ဆဲခေါင်းတိကို ပြောင်းလဲဖို့အတွက် ကမ္ဘာ့ဘောလုံးအဖွဲ့ချုပ် FIFA၊ နိုင်ငံတကာဘောလုံးဘောင်အဖွဲ့ IFAB တို့နှင့် တွေ့ဆုံဆွေးနွေးဖို့ ဟိရေလို့ သိဟိရပါရေ။ ဟုတ်ပါရေ။ ဒီကနေ့ မုၢ်ထဘ သတင်းအစီအစဉ်တိကတော့ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပီးခါခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်းအစီအစဉ်တိကို နေ့စဉ် မုၢ်ထဘ 8 နာရီနှင့် ညစဉ်ဘက် 8 နာရီတို့မှာ Facebook၊ YouTube နှင့် Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download လုပ်မနာ် ဝင်ရောက်ဖတ်ရှု နားထောင်နိုင်ပါသေးရေ။ အာရက္ခပြည်သူပြည်သား မိတ်ဖက်ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော်တို့ Arakan Princess Media ညီအစ်ကို မောင်နှမတွေက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခါရေအတွက်လည်း ကျေးဇူးအများကြီးတင်ပါရေ။